โตอะระยะหโตโตสัมมาสัมพุทธัสสะนะโมตัสสะภะคะวะโตอะระหะโตตัสสะภะคะวะโตตัมโมตัมโมตัมโมตัสสะนะโมตัสสะภะคะวะโตอะระหะโตตัมโมตัมโมธัมมาธัมโมนะโมธรรมะเทศน์เนี่ยဟုတ်ပါပြီဒီနေ့တော့ပစ္စည်းပိုင်းတွားကြမယ်เนาะဒီခဲ့တဲ့အပတ်ကသမုတ်စည်းပိုင်းကိုကျွန်တော်တို့နှစ်ရက်ပေါ့ဗျာเนาะနှစ်ပတ်ဆိုတော့နှစ်ရက်ဒီနေ့တော့ပစ္စည်းပိုင်းတွားကြမယ်ပစ္စည်းပိုင်းမှာဓမ္မမေဆေတို့ပစ္စည်းဆိုတာကအဓိကအားဖြင့်တော့အကြောင်းတရားတွေကိုအကြောင်းတရားတွေကိုဖော်ပြတဲ့အပိုင်းပေါ့เนาะအကြောင်းတရားကိုဖော်ပြရင်းနဲ့အကျိုးတရားကိုလည်းဖော်ပြလိုက်တယ်အဲ့အဲ့ဒါကအကြောင်းတရားနဲ့အကျိုးတရားဒါကကျွန်တော်တို့ဤနှစ်မျိုးနဲ့ဖော်ပြတာပေါ့ဗျာနော်ပစ္စည်းပိုင်းမှာနံပါတ်1နေရာဘာနေလဲဆိုရင်ပဋိစ္စသမုပ္ပန္နိပဋိစ္စသမုပ္ပန္နိမှာအကြောင်းတရားနဲ့အကျိုးတရားပဲဖော်ပြထားတယ်အဲ့ဒါကဒုတိယနေရာဘာနေလဲကြာတော့မယ်စေတို့ပဋ္ဌာန်းနိပဋ္ဌာန်းနိမှာကြာတော့အကြောင်းတရားပါမယ်အကျိုးတရားပါမယ်သူတို့ရဲ့စွမ်းရည်တတ္တိလို့ခေါ်တယ်ပစ္စယတတ္တိပါမယ်เนาะအကြောင်းတရားပါမယ်အကျိုးတရားပါမယ်စွမ်းရည်တတ္တိလို့ခေါ်တယ်ပစ္စယတတ္တိပါမယ်သုံးမျိုးပေါ့ဗျာအဲအဲ့ဒီနိနပါရဲ့အဲ့ဒီနိနပါကိုပဲဒီပစ္စည်းပိုင်းမှာအဓိကအားဖြင့်တော့သွားမယ်စီတို့လေ့လာမှာပဲနောက်ဆုံးပဲညမှာပညာတရားလေးနောက်ပိုင်းကကတ်ပြီးတော့ခလိုက်တယ်เนาะပစ္စည်းပိုင်းမှာပညာကတရားပညာနဲ့အထာပညာဆိုတာလေးပေါ့လေပညာလေးကိုသွားမယ်စီတို့ဒီပစ္စည်းပိုင်းရဲ့နောက်ဆုံးမှာလေလာရလိမ့်မယ်เนาะအဲ့ကြတော့ဘာမဲ့ဆိုတော့ဒီမှာအဓိကနှစ်ပိုင်းပေါ့ဗျာနှစ်ပိုင်းဆိုတဲ့ထဲမှာပစ္စည်းပိုင်းဆိုတဲ့သဘောတရားကအကြောင်းတရားကနေအကျိုးတရားတွေကိုကျေစုပြုတာကိုဒီနေရာမှာပစ္စယအထောက်ပံ့ပေးတာเนาะကျေစုပြုတယ်ကျေစုပြုတယ်ခေါ်တာပေါ့เนาะကျေစုပြုတဲ့အခါမှာပရိသတ်သမုပ္ပန်နေမှာလဲเนาะဘာမဲ့ဆိုတော့ယာပိစာအဝိဇ္ဇာပစ္စယသင်္ခါရเนาะသင်္ခါရပစ္စယဝိညာဏဝိညာဉ်ကဝိညာဉ်ဆိုတဲ့အကြောင်းကြောင့်နဲ့သင်္ခါရသင်္ခါရတရားတွေဖြစ်သွားတယ်ပေါ့ဗျာနော်အဲ့ဒါကျေစုပြုတယ်ခေါ်တယ်အဲ့ကျေစုပြုတယ်ဆိုတဲ့နေမှာဘယ်လိုပုံစံမျိုးနဲ့ကျေစုပြုတယ်လဲနော်အဲ့မှာဖြစ်စေတည်စေဤနဲ့တွေခေါ်လေကျေစုပြုတယ်ကျေစုပြုအဲ့ရလေလင်္ကာလေးအောက်ဆိုကြည့်ပါဦးပြောကြည့်ပါဦးဗျာဖြစ်စေတည်စေဤနဲ့တွေခေါ်လေကျေစုပြုစေဒီစေဤနဲ့တွေခေါ်လေကျေစုပြုတော်တော့ကျေစုပြုတယ်ဆိုတဲ့နေရာမှာတဲ့မဖြစ်သေးတဲ့တရားတွေကိုဖြစ်ပေါ်လာအောင်ကျေစုပြုနော်မဖြစ်သေးတဲ့တရားတွေကိုဖြစ်ပေါ်လာအောင်ကျေစုပြုတယ်အဲဒါကတော့ပြစာပြုပြင်မြန်ပြီးတခွင်းဆိုတဲ့ကျွန်တော်တို့စေပင်သားရပုံစံမျိုးပေါ့ဗျာနော်စေပင်သားရတွေကကျွန်တော်တို့ဖြစ်သေးတဲ့အစာအုပ်တွေပဲဖြစ်အောင်အားထုတ်ပေးတယ်ပေါ့ဗျာနော်ခြေပြစာအစာအုပ်တွေဆိုရင်လည်းပါတော့ပို့ပြီးတော့ခိုင်ခန့်အောင်ကျွန်တော်တို့ခြေရသူတွေနဲ့ဌာနကနေပြန်ပြီးတော့မွမ်းမံတယ်လို့မျိုးပေါ့အဲ့ဒါကိုဘာလို့ခေါ်လဲဆိုရင်ကျေးဇူးပြုတယ်လို့ခေါ်တယ်အဲ့ဒါဒီမှာမစေတော့စာမျက်နှာ80မှာကြည့်လိုက်နော်စာမျက်နှာ80မှာကြည့်လိုက်
တမန်နာ80နော်ဂျေဇုပြုသည်ဟူသည်အလဲကောင်မတွေ့လားဗျာဂျေဇုပြုသည်ဟူသည်မဖြစ်သေးသောပိစိယုတ်ပံတရားကိုဖြစ်စေခြင်းနော်ဖြစ်ပြီးတော့ပိစိယုတ်ပံတရားကိုတည်တန်းအောင်ထောက်ပံ့ခြင်းကိုဘာလို့ခေါ်လဲဗျာဂျေဇုပြုသည်ဟောဒီနော်မဖြစ်သေးတာတွေကိုဖြစ်ပေါ်အောင်ဂျေဇုပြုတယ်ဖြစ်ပြီးသားတွေကိုပို့ပြီးတော့ခိုင်ငယ်အောင်တည်တန်းသွားအောင်ကျေးဇူးပြုတာကိုဒါမှဒီမှာပစ္စယဥပကာရကเนาะဟေတုပစ္စယအဲနောက်ကအဝိဇ္ဇာပစ္စယအဲ့မှာကျေးဇူးပြုတယ်ဆိုတာဒီလိုပုံစံမျိုးနဲ့ပြုတာပါတဲ့เนาะအဲ့ကြတော့ဓမ္မမိတ်ဆွေတို့ဒီလင်ငါးလေးအဲ့ညံမှာရေးခဲ့ပေါ့ဗျာเนาะဖြစ်စေပြီးစေဤနဲ့ထွေခေါ်လေကျေးဇူးပြုเนาะကျေးဇူးပြုသည်ဟူကျေးဇူးပြုဟူသည်ရဲ့နောက်မှာရေးခဲ့ပေါ့เนาะဖြစ်စေပြီးစေဤနဲ့ထွေခေါ်လေကျေးဇူးပြုနော်ခေါ်လေဂျေဇူးပြုအဲ့ဒီဟာတွေကိုဓမ္မမိတ်ဆွေတို့2000တခုနှစ်ကလည်းမေးထားတယ်နော်2001 2000 2008 2017 နော်2001 2000 2008 2017နော်ဂျေဇူးပြုတယ်ဆိုတာဘယ်လိုပုံစံမျိုးနဲ့ဂျေဇူးပြုတယ်လဲဒီနှစ်ချက်ပဲနော်ကဲဒါလေးရပြီနော်ဓမ္မမိတ်ဆွေတို့ရပြီလားမှတ်မိပြီလားရပါပြီရရင်ရှေ့မှာကျွန်တော်ကြံခဲ့သေးတယ်เนาะတာမျက်နာခွန်းတော်96ပါဗောဗျာပစ္စည်းပိုင်းအစာလေးမှာเนาะရေတန်းเนาะ96ကเนาะကျွန်တော်တို့လေကောင်လေးမှာဗောရေတန်းသင်္ခရဓမ္မနံအယဆိုပြီးတော့တွေ့လားဗျာတွေ့ပါတယ်ပါဠိလေးတွေကြောင်းနှစ်ကြောင်းသုံးကြောင်းလေးကြောင်းငါးကြောင်းလောက်မှာเนาะအဲ့ဒီဟာလေးကိုကျွန်တော်တို့2015ခုနှစ်ကမိတာတယ်ကျေတံသင်္ခတာဓမ္မနံအယဟေးကျေတံသင်္ခတာဓမ္မနံအယ2015ခုနှစ်ကမေးထားတယ်မေးထားတယ်ပြီးရင်အဲ့ရအောင်မှာအကြောင်းတရားနိဗ္ဗာန်ပြီလားဗျာအကြောင်းတရားနိဗ္ဗာန်အကြောင်းတရားနိဗ္ဗာန်လည်း2000ခုနှစ်မှာမေးထားတယ်2006ခုနှစ်မှာမေးထားတယ်2001 2006 2006ကျန်သေးလားဦးလောင်းမင်း2010ကျန်သေးလားဟာ2010လည်းပါသေးတယ်အကြောင်းတရားနိဗ္ဗာန်နိဗ္ဗာန်ကအကြောင်းတရားပေါ့2010အဲ့ဟာလေးမိတာလေအဲ့တော့ဟိုဘက်သွားကြမယ်ဟိုဘက်မှာပစ္စယုတ်ပံခေါ်ပုံပစ္စယုတ်ပံခေါ်ပုံနဲ့အဲ့မှာပစ္စယုတ်ပံခေါ်ပုံလေး2006ခုနှစ်ကမိတာတယ်2006ခုနှစ်ပစ္စယုတ်ပံအရာเนาะ2006ခုနှစ်ပစ္စယုတ်ပံအရာပစ္စယုတ်ပံအရာမှာနိဗ္ဗာန်နဲ့ပညာမပါဝင်ပေါ့ဗျာအဲ့ဟာလေးအဓိကနိဗ္ဗာန်နဲ့ပညာမပါဝင်အဲနောက်တစ်ခါအောက်မှာသွားကြမယ်ပရိစ္ဆသမုပ္ပံမြည်ပုံနဲ့เนาะကျွန်တော်တို့ပစ္စည်းပိုင်းမှာနီးနှမျိုးရှိတယ်ပရိစ္ဆသမုပ္ပံနီးနဲ့ပဋ္ဌာန်းနီးเนาะပဋ္ဌာန်းနီးပရိသတ်သမုပ္ပန်ဤဘုံအကြောင်းတရားတို့ညီညွတ်ခြင်းကိုအညီညွတ်ကပ်ရောက်၍အကျိုးတရားတို့ဤဖြစ်ကြောင်းဖြစ်သောကြောင့်အဝိဇ္ဇာဆိုသောအကြောင်းတရားသည်ပရိသတ်သမုပ္ပန်ဤဒီမှာကျွန်တော်လင်္ကာလေးစီထားတယ်အကြောင်းညီသောအကျိုးပေါ်ဟောဝပရိသတ်အကြောင်းညီညွတ်လာပြီဆိုရင်တဲ့အကျိုးတရားပေါ်ပေါက်ဖြစ်ပေါ်လာတာကိုပဲဘာလို့ခေါ်လဲဗျာပရိသတ်သမုပ္ပန်နော်အကြောင်းညီညွတ်တဲ့အခါမှာအကြောင်းတရားကိုဆွဲပြီးတော့ညညွတ်တဲ့အခါမှာအကျိုးတရားတွေဖြစ်ပေါ်လာတာကိုပဲဘာလို့ခေါ်လဲဗျာပဋိစ္စသမုပ္ပါဒ်လို့ခေါ်တယ်အဲကြတော့အဲ့ဒီနေရာလေးမှာလင်္ကာလေးရေးခဲ့ပေါ့ဗျာနော်ပြေသမုပ္ပါဒ်ညီပုံဆိုတဲ့နှစ်ပေးမှာအကြောင်းညီတော့အကျိုးပေါ်ဟောပဋိစ္စအကြောင်းညီတော့အကျိုးပေါ်ခေါ်ဟောပဋိစ္စအဲကြတော့အဲ့ဒီဟာလေးကိုလည်း2006ခုနှစ်ကလည်းမိထားတယ်200693 2006 2009 2010 2011 2018 2019 2020 2021 2022 2023 2024 2025 2026 2027 2028 2029 2030 2031 2032 2033 2034 2037 2038 2039 2040 2041 2042 2043 2044 2045 2046 2047 2048 2049 2050 2051 2052 2053 2054 2055 2056 2057 2058 2059 2060 2061 2062 2063 2064 2065 2066 2067 2068 2069 2070 2071 2072 2073 2074 2075 2076 2077 2078 2079 2090 2091 2092 2093 2094 2095 2096 2097 2098 2099 2010 2011 2012 2013 2014 2015 2016 2017 2018 2019 2020 2021 2022 2023 2024 2025 2026 2027 2028 2029 2030 2031 2032 2033 2034 2035 2036 2037 2038 2039 2040 2051 2052 2053 2054 2055 2056 2057 2058 2059 2060 2061 2062 2063 2064 2065 2066 2067 2068 2069 2070 2071 2072 2
ทรูปยาญาโดปิสิโดอิผิดยาผิดโดจองปะทันนี่อิเนาะไอ้ปะทันมาฮ้อถ่าเดนี้โมปะทันนี่หลูขอเดเนาะปะทันมาฮ้อถ่านี้โมปะทันนี่ไอ้มาอธุปิยผิดโดปิสิโดตียาโกจองผิดโดนี้ดิปะทันนี่เนาะไอ้มาจมารุเล็งกาสิละเดทูถุยญาปยาปิสิญาสีถาปัฏฐานาไอ้เล็งกาดิเนี่ยมายิ้มเนาะปะทันมีโวเยนะเปมายิ้มทูถุยญาปยาปิสิญาสีถาปัฏฐานาသူတွေများပြားတဲ့ပစ္စည်းတရားတွေရှိတဲ့ဖြစ်တဲ့နေရာဖြစ်တဲ့အတွေ့အကြောင်းနဲ့အဲ့ဒါကိုပဋ္ဌာနာပဋ္ဌံလို့ခေါ်တယ်နော်မိလန်းနေအကြောင်းတရားတွေအများကြီးပြောထားတာပေါ့နော်အဲ့ဒီအားပြောထားတဲ့နေရာဌာနဖြစ်တဲ့အတွက်ကြောင့်သူ့ကိုပဋ္ဌာနာပဋ္ဌာနာပဋ္ဌံလို့ခေါ်တယ်အဲ့ဒါကပဋ္ဌံနီးကပဋ္ဌံဉာဏ်မှာဟောသည့်အရာမှတ်ပါပဋ္ဌံနီးတဲ့နော်ပဋ္ဌံဉာဏ်မှာဟောသည့်အရာမှတ်ပါပဋ္ဌံနီးနော်ပဋ္ဌာန်းကျမ်းမှာဟောထားတဲ့နည်းမျိုးဖြစ်တဲ့အကြောင်းအဲ့ဒါကိုပဋ္ဌာန်းဤလို့ခေါ်ရတယ်။နော်ပဋ္ဌာန်းဤလို့ခေါ်ရတာ။နော်ခြေကပဋိသသမုပ္ပန်ဤအောက်ကပဋ္ဌာန်းဤနှစ်မျိုးပေါ့နော်။ထိုးထွေများပြားပစ္စည်းများရှိတာပဋ္ဌာန်းပဋ္ဌာန်းကျမ်းမှာဟောသည့်အရာမှတ်ပါပဋ္ဌာန်းဤကြားပြီလားဗျာဓမ္မမစေတို့။ဒါဆိုရင်ဒီလင်းငါလေးသုံးဖို့ကိုအားလုံးပူဇော်ကြည့်အောင်ဖြစ်စေတည်စေနောက်တကပဋိစ္စသမုပ္ပန်နီးဓမ္မမစီတို့မြင်ရပါဗျာမြင်ရပါတယ်မြင်ရပါတယ်ပဋိစ္စသမုပ္ပန်နီးဒါဓမ္မမစီတို့ယာပြီးသားအဝိဇ္ဇာပစ္စယဗာလဲဗျာဟာလာခိုင်ဟာလာကြားခရရပစ္စယလေးထားခဲ့ပြီနော်ယာဝိညာဉ်ထားခဲ့ပြီနော်အဝိဇ္ဇာပစ္စယသင်္ခါရသင်္ခါရပစ္စယဝိညာဏံဝိညာဏပစ္စယနာမရူပံအဲ့ဒါဓမ္မမစီတို့ဖြည်းဖြည်းလေးပူဇော်ကြမယ်နော်ပရမဘတ်ကိုကြည့်လေးပြုကြမယ်အဝိဇ္ဇာပစ္စယသင်္ခါရာဝိဇ္ဇာပစ္စယသင်္ခါရာပစ္စယဝိညာဉ်နာမပစ္စယနာမရူပံနာမရူပံပစ္စယသလယယသလယလမပစ္စယဟတ္တသတ္တပစ္စယဝိညာဉ်ဝိညာဉ်နာမသလနာမနာမပစ္စယဘာဒနာပဒနာပဒနာနာသာတောပစ္စယသာတိပစ္စယသရမေနမရမနတိပစ္စယသကေမနတောမရဏပါယတာပရိတိဝါသံဃဝန္တိရောက်ခလိုက်ပေါ့နော်အဲအဝိဇ္ဇာပစ္စယအဝိဇ္ဇာဆိုတဲ့အကြောင်းတရားကြောင့်ねသင်္ခါရသင်္ခါရတရားတွေဖြစ်သွားပါတယ်တဲ့အဲ့ဒါကသင်္ခါရပစ္စယသင်္ခါရဆိုတဲ့အကြောင်းတရားကြောင့်ဝိညာဏဝိညာဉ်တွေဖြစ်တယ်နော်ဝိညာဏတရားဝိညာဉ်ဥသောအကြောင်းကြောင့်နာမရူပံနာမ်တရားနဲ့ယုတ်တရားလာတယ်နာမရူပပစ္စယနာမရူပနာမ်နဲ့ယုတ်တရားဟူသောအကြောင်းတရားအကြောင်းနဲ့တတ်လာရတဲ့နာမ်6ပါးသောအာယတနာလာတယ်အာယတနာ6ပါးဖြစ်တယ်ပေါ့နော်တတ်လာတဲ့နာပစ္စယ6ပါးသောအာယတနာဆိုတဲ့အကြောင်းတရားကြောင့်ဖတ်သောဖတ်တာဆိုတဲ့ဖြည့်ပြမှုပေါ့နော်ဖြည့်ပြမှုဖြစ်လာတယ်ဖတ်တာပစ္စယဖတ်တာဆိုတဲ့အကြောင်းတရားကြောင့်နဲ့ဝေဒနာခံစားမှုဆိုတဲ့ချမ်းသာတယ်ဆင်းရဲတယ်နော်အလဲအလတ်ဆိုတဲ့ဝေဒနာတွေဖြစ်လာတယ်ဝေဒနာပစ္စယဝေဒနာဟူသောအကြောင်းကြောင့်တဏှာလိုခြင်းတက်မဲ့မှုဆိုတဲ့တဏှာတရားလေးဖြစ်လာတယ်တဏှာပစ္စယတဏှာဟူသောအကြောင်းကြောင့်ဥပါဒါနံဆွဲလန်းသွားတယ်ပေါ့နော်ဆွဲလန်းသွားတယ်ဆိုတာဆွဲလန်းဖားမွေပန်လေးတန်းဥပါဒါမို့လားဗျာနော်အဲ့ဒီဥပါဒါနေတဲ့နောက်တစ်ခါဥပါဒနာပစ္စယဥပါဒါဟူသောအကြောင်းကြောင့်ဘဝဘဝဖြစ်တယ်ပေါ့နော်ကံမဘဝနဲ့အပ္ပတိဘဝဖြစ်သွားတာပေါ့ဗျာနော်ဘဝပစ္စယဘဝဟူသောအကြောင်းကြောင့်ဇာတိနာပရိဒဏီနေရတယ်ပေါ့နော်ဇာတိဘဝမှာပရိဒဏီပါတယ်နော်ဇာတိပစ္စယဘဝမှာပရိဒဏီဆိုလဲဇာတိအကြောင်းတရားတွေကြောင့်တရားနဲ့မရဏဘာလို့ရမလဲဗျာပိုရမယ်ဒီရနော်လာမရဏဆိုတာအိုရေအိုရမယ်ဒီရမယ်ပြီးဘာလို့ရမလဲဗျာတောကတွေကျူဇောပရိဒေဝဒေဝတွေငိုတင်းမှုတွေဒုက္ခဒေါမနတ္တဥပါဒတဆင်းရဲဒုက္ခတွေဖြစ်မယ်ဒေါမနတ္တဆိုတဲ့စိတ်ထဲမှာမချမ်းသာမှုတွေစိတ်ဆင်းရဲမှုတွေဖြစ်မယ်ဥပါယတာဆိုတဲ့အလွန်ပြင်းပြင်းထန်ထန်ခံစားရမှုတွေတံပဝန္တိ
ဖြစ်ကုန်ပါတယ်တဲ့။ဟောဒါကျွန်တော်တို့ပရိသတ်သမုပ္ပန်နေ့မှာဓမ္မမိတ်ဆွေတို့ຢာပြီးသားလေးပေါ့နော်။အဲ့ဒီဟာကိုကျွန်တော်တို့ကပစ္စည်းပိုင်းမှာပထမအူဆုံးအခန်းအနေအားဖြင့်ညာနံပါတ်1အခန်းအနေအားဖြင့်ဒီနည်းနဲ့နော်ပြင်ပြထားတယ်ပေါ့ဗျာနော်။နော်အဲ့မှာဓမ္မမိတ်ဆွေတို့ဒါကအဝိဇ္ဇာပစ္စည်းပင်ခါတာကတော့စိတ်ထဲမှာလည်းຢာပြီးသားနှုတ်ထဲမှာလည်းအမြဲတမ်းဆုံနေကြပေါ့ဗျာနော်။အဲ့ဒီမှာအဝိဇ္ဇာလာပြီနော်အဝိဇ္ဇာဓမ္မမိတ်ဆွေတို့အဝိဇ္ဇာရဲ့အဝိဇ္ဇာဆိုတာကတဲ့နော်အဲ့ဒီအဝိဇ္ဇာလေးမပြောခင်ဒီရက်မှာကြံခဲ့တဲ့ဟာလေးပေါ့ဗျာနော်။နော်စာမျက်နှာ81လေးကြည့်လိုက်ပါအောင်စာမျက်နှာ81နော်စာမျက်နှာ81စာမျက်နှာ81ကပဋိသမုပ္ပန်နည်းနဲ့ပဋ္ဌာန်းနည်းအထူးတွေ့လာဗျာထိတ်ဆုံးမှာပဋိစ္စသမုပ္ပန်နည်းနဲ့ပဋ္ဌာန်းနည်းအထူးတွေ့လာဗျာတွေ့ပါတယ်တွေ့ပါတယ်အဲ့လေ2011ခုနှစ်ကမေးထားတယ်2011ခုလောက်ဝင်ဘယ်နှစ်ပါသေးတော့ဗျာ1989ပထမနေ့ရတော့ဗါတော့အကြောင်းရောအကျိုးရောဆရာတက်ပြီးရောသုံးမျိုးလုံးဟောတာပေါ့နော်သုံးမျိုးလုံးဟောတယ်အဲ့ရာအကြီးကနော်အဲ့အောက်အောက်ထဲမှာလည်းပါတယ်ပေါ့နော်ပစ္စည်းနဲ့ပစ္စယုတ်ပံကိုသာဟောခြင်းဒီပြဒသမုပ္ပန်ဒီပစ္စည်းပစ္စယုတ်ပံပစ္စယတ္တိသုံးမျိုးကိုဟောခြင်းဒီပထမနေ့ဆိုပြီးတော့နော်ဒီနှစ်မျိုးအထူးပေါ့အဲ့အောက်ကဟာလေးလဲ2005ခုနှစ်က2011ခုနှစ်ကမှတ်ခဲ့အောင်ပေါ့နော်အောက်မှာတနည်းဆိုရဲအောက်ကမှာလေတနည်း2005ရဲ့2011ရဲ့ပစ္စည်းနဲ့ပစ္စယုတ်ပံကိုသာဟောခြင်းဒီပဋိစ္စသမုပ္ပါဒ်ပစ္စည်းပစ္စယုတ်ပံပစ္စယတ္တိသုံးမျိုးကိုဟောခြင်းဒီပဋ္ဌာန်းဒီဒါတဏိပေါ့ဗျာနော်ဟိုထက်ကဟာတဏိပြီးတော့နောက်မှအောက်မှာအောက်ဆုံးလေးမှာအာဟိစပစ္စယထိတိဆိုတဲ့ထဲမှာအကျိုးဤဖြစ်ရာအကြောင်းဒီပစ္စယမိတွေ့လားဗျာအောက်ဆုံး၄ကြောင်းမြောက်ပါလေ၄ကြောင်းအောက်ဆုံးအစာရင်အထက်မှာ၄ကြောင်းမြောက်ပါအကျိုးဤဖြစ်ရာအကြောင်းဒီပစ္စယအကျိုးဤတီရာအကြောင်းဒီထိတိဒီကတော့ဖြစ်ရာနဲ့တီရာပဲအဲ့ဒီဟာလေးကျွန်တော်တို့2009ခုနှစ်ကမေးထားတယ်ပစ္စယမိပုံနဲ့ထိတိနော်ပစ္စယနဲ့ထိတိအရာကောက်ပေါ့နော်ပစ္စယနဲ့ထိတိမိပုံ2009ခုနှစ်ကမေးထားတယ်နောက်ဟိုဘက်သွားကြမယ်အဲ့ဒီမှာစာမျက်နှာကျွန်တော်တို့82မှာကြည့်လိုက်82ကအဒွန်းအင်္ဂါချင်းအရာနဲ့အဆက်အလွာဝမူလာမှတ်ပါတတပဋိစ္စနော်အဲ့ဒါကတော့ခေါင်းစဉ်ခုနှစ်မျိုးတဲ့နော်အဒွန်းအင်္ဂါချင်းအရာကျွန်တော်ဒီမှာတော့လင်္ကာလေးတော့ပြန်ထည့်ရအောင်နော်အဲ82ကအောက်ဆုံးလင်အောက်ဆုံးမှာတွေ့လာကြစာမျက်နှာ82ရဲ့အောက်ဆုံးလေးမှာအဒွန်းအင်္ဂါချင်းအရာနဲ့အဆက်အလွာဝမူလာမှတ်ပါတတပဋိစ္စဒါဆရာကြီးဟိုဟာရေးထားတယ်ဒီစာရေးတဲ့ဆရာကြီးဥလဆောင်လေးเนาะမနေ့ကဆရာရေးထားတဲ့ဟာပေါ့เนาะတေယောအတ္တဒွါဒတ်သင်္ဃာနိဥတ္တရာကာရောအတိတန်နေစတုသင်္ခေပါတိနေဝတ္တာနေဒွေမူလာလေးစာဝိဋ္ဌပါနေဆိုအဲ့ဟာလေးသင်ထားတာပေါ့เนาะအဒွန်းအင်္ဃာချင်းအရာနဲ့အဆက်အလွာဝတ်မူလာမှတ်ပါတတပဋိစ္စအဲ့ဒါကတော့စာအုပ်ထဲမှာပါပြီးသားပေါ့เนาะနောက်ဟိုဘက်တော့ရမယ်အဝိဇ္ဇာအဝိဇ္ဇာမိဘုံနဲ့နော်အဝိဇ္ဇာမိဘုံသစ္စာလေးပါးကိုမသိတတ်သောကြောင့်အဝိဇ္ဇာမလျော့ပတ်သည့်ဖြစ်၍ရတတ်မရတတ်သောကာယတုဇ္ဇာချတိကိုရတတ်သောကြောင့်အဝိဇ္ဇာကဲကျွန်တော်လင်္ကာလေးအရင်ကြည့်လိုက်အောင်တမမစစ်တို့မသိတတ်ပါကောင်းတာမရထင်မှားကြမသိတတ်ပါကောင်းတာမရထင်မှားကြတာအဝိဇ္ဇာနော်မသိတတ်ပါကောင်းတာမရထင်မှားကြတာအဝိဇ္ဇာဒါကျွန်တော်ဒီအားလေးကိုချောက်ရတာပေါ့နော်ဒီမှာအရေးကြီးတဲ့ဟာကိုချွန်လိုက်တာမသိတတ်ပါဘာလို့မသိတတ်ဆိုရင်ပစ္စာလေးပါးကိုမသိတတ်တာနော်ပစ္စာလေးပါးကိုဘာလို့မသိတတ်တာအောက်မှာသမဏ83မှာနော်အဝိဇ္ဇာမိဘောအဲ့ဒီလင်္ကာလေးရဲ့အဲ့ဒီနေမှာရေးခဲ့တယ်အဝိဇ္ဇာမိဘောရဲ့နေမှာရေးခဲ့လိုက်မယ်ဓမ္မမေစေတို့မသိတတ်ပါကောင်းတာမရထင်မှားကြထင်မှားကြတာအဝိဇ္ဇာထင်မှားကြတာအဝိဇ္ဇာ
ม่ติดแบบอู้เด็ดที่สารีบาบุไม่ติดแบบอู้บ่เขาแต่การก้าวดำไม่ยากเนาะก้าวเนี่ยดูเสียเจอตัวมันลบอู้เด็ดเนาะก้าวเนี่ยดูเสียกูบ่ารู้มันลบแบบอู้ยังไม่ยากแบบอู้เนาะมาก้าวนาฬิกาแบบตัวบ่ารู้ลบอ๋ออาไปแต่แบบบ่เนาะก้าวดำไม่ยากตัวเนาะก้าวเนี่ยหาเจอแล้วมันลบพี่บู้ไม่ยากพี่บู้มาก้าวเนี่ยมาก้าวดูเสียดีเบ้ตัวบ่ารู้ยากแบบเด็ดเด็ดเออก้าวดำไม่ยากตัวก็จะดูเหี้ยบ่เขาแต่การเทียนมาจ้ะเนาะเทียนมาจ้ะจ้ะรู้ปรมัตถะอาภิญเทียนชาไม่ရှိတယ်ယောက်ျားမိန်းမတွေကြတော့เทียนမှားတယ်ပေါ့เนาะปรมัตถะอาภิญเทียนชาရှိတယ်ခန္ဓာ5ပါးကြတော့မเทียนမှတ်တော့เนาะအကြเทียนမှားဟုတ်က2မျိုးပေါ့เนาะปรมัตถะမှာတကယ်တမ်းမရှိတယ်မိန်းမယောက်ျားဟုတ်ကြတော့ရှိတယ်ဆိုတဲ့ပုံစံမျိုးနဲ့အဝိဇ္ဇာကနေเทียนမှားပြလိုက်တယ်เนาะတကယ်တမ်းရှိတယ်ခန္ဓာ5ပါးယုတ်နံတရားဟုတ်ကြတော့အဝိဇ္ဇာကပါတော့အဲရှိတယ်ဆိုတဲ့ပုံစံမျိုးနဲ့မထင်မှတ်အောင်ပေါ့နော်မှားပြလိုက်တာเนาะအဲ့ဒါကအဝိဇ္ဇာရဲ့သဘောတရားမျိုးเนาะဒီဟာကမမေစီတို့အဲလင်္ကာလေးရပြီးတော့အဲ့လင်္ကာလေးတန်လက်ပြီးတော့ဘာလို့လဲရင်အဆင်ပြေပါတယ်เนาะမတိတတ်ပါသစ္စာလေးပါကိုမတိတတ်တာเนาะကောင်းတာမရကောင်းတဲ့ဟာတွေကိုမလွတ်တတ်ဘူးမကောင်းတာတွေသူ့ဆန့်ကျင်ဘက်ကမကောင်းတာတွေပဲရတတ်တယ်เนาะထင်မှားကြတကယ်တမ်းရှိနေတဲ့မရှိတဲ့တရားကိုကြတော့ရှိတယ်လို့ ਨੇ ထင်မှားတတ်ကြတယ်တကယ်တမ်းရှိနေတဲ့တရားကိုကြခန္ဓာ၅ပါးကြတော့ဘာလို့တကယ်မသိအောင်သူကထင်မှားအောင်လုပ်ရတယ်မထင်မှားအောင်လုပ်ပြလိုက်တယ်ပေါ့နော်ဒါကြောင့်မို့ဒီလင်္ကာလေးစီရတယ်ပေါ့နော်မသိတတ်ပါကောင်းတာမရထင်မှားကြတာအဝိဇ္ဇာဒါလေးအလုံးပူဇော်ကြမယ်မသိတတ်ပါမသိတတ်ပါကောင်းတာမရထင်မှားကြတာအဝိဇ္ဇာနော်ဒါပါမယ်ဆိုတော့ဒီအနေနဲ့ဆက်ပြီးတော့ဖလှယ်ရပါတယ်နော်မသိတတ်ပါဆိုတဲ့နေရာမှာအချက်နှစ်ချက်ပါမယ်ကောင်းတာမရဆိုတဲ့နေရာမှာသူရဲ့ဆန့်ကျင်ဘက်ကပါလိမ့်မယ်။ထင်မှားရဆိုရတယ်မှာလည်းဆန့်ကျင်ဘက်ကပါလိမ့်မယ်ပေါ့နော်။နောက်တကသစ္စာလေးတန်စွန်းဒါလေးရကျွန်တော်တို့မေခွန်းဆောင်းရှိပါတယ်ဗျာ။ထထခုနှစ်ခုနှစ်ကမေးထားပါတယ်။အဝိဇ္ဇာကြီးသဘောတဘာဝတဲ့။ထထခုနှစ်ခုနှစ်ကအဝိဇ္ဇာမီပုံနဲ့အတူပဲနော်။အဝိဇ္ဇာကြီးသဘောတဘာဝဆိုတာကအဝိဇ္ဇာမီပုံနဲ့အတူတူပဲ။အဝိဇ္ဇာကြီးသဘောတဘာဝထထခုနှစ်ခုနှစ်ကမေးထားတယ်။ဥလာဝင်တော့မေးထားသေးလားဗျာ။2009ခုနှစ်ကမှတ်ထားလဲပေါ့လေနော်2009တော့ကအဝိဇ္ဇာကြီးဖုံးလွှမ်းရာဌာန8ပါးတဲ့တွေ့လားဗျာတွေ့ပါရဲ့အဝိဇ္ဇာကြီးဖုံးလွှမ်းရာဌာန8ပါး8ပါးဆိုတော့အဲ့ဒီမှာအဝိဇ္ဇာကြီးဖုံးလွှမ်းရာဌာန8ပါးလင်္ကာလေးကသစ္စာ4ဌာန်စွန်း3ဌာန်အဖန်ပဋိစ္စာ8ဌာနအဲ့လင်္ကာလေးအဲ့နေရာမှာနဗျာရေးလိုက်ပေါ့လေနော်အဝိဇ္ဇာဤဖုံးလွှမ်းရာဌာန8ပါးဆိုရယ်နဘေးမှာရေးလိုက်ပစ္စာ4တန်စွန်း3တန်တပံပဋိစ္စာ8ဌာနနော်ပစ္စာ4ပါးအပေါ်မှာလဲဖုံးလွှမ်းတတ်တယ်တဲ့အစွန်း3မလို့ခေါ်တဲ့ရှေးအစွန်းနော်ရှေးအစွန်းနောက်အစွန်းရှေးနောက်အစွန်းတွေမှာလဲသူကမသိအောင်ဖုံးလွှမ်းတတ်တယ်နောက်တစ်ခါပဋိစ္စာသေသဘောပတ်အပေါ်မှာလဲမသိအောင်ဖုံးလွှမ်းတတ်တယ်ဟာမို့အဝိဇ္ဇာရဲ့ဖုံးလွှမ်းရာဌာနက10မျိုးပေါ့နော်ပစ္စာ4ပါးရဲ့အစွန်းသုံးပါးနဲ့ပဋိစ္စသမုပ္ပါဒ်ပေါ့နော်သစ္စာ၄ဌာန်စွန်းသုံးဌာန်တပံပဋိစ္စ၈ဌာနเนาะဒါကကျွန်တော်တို့ခဏခဏလေးမေးတယ်ကောင်းလဲကောင်းပါတယ်เนาะ2002ခုနှစ်ကမေးထားတယ်เนาะ2002နောက်လည်းရှိလောက်ကြည့်တယ်เนาะခုလောက်ဝင်တွေ့သေးလားဗျ2002ခုနှစ်ကတော့တေချာပေါ့မေးထားတယ်ဒါပညာဉာဏ်စမ်းနေနဲ့မိတာပေါ့လေနော်ဟို2998ဆရာအဝိဇ္ဇာလားဗလာညာလားဆိုတော့အဲ့လိုမေးတယ်ဖြစ်အဲ့လိုလည်းမေးရင်လည်းဖြေလို့ရတယ်ပေါ့နော်အဲ့တော့ကဲသွားကြမယ်ဟိုဘက်ကိုအမနာ84သင်္ခါရနော်သင်္ခါရမသိတတ်ပါကောင်းတာမရထင်မှကြတာအဝိဇ္ဇာပြီးသွားပြီပေါ့နော်ဟောတော့ကအကျိုးကိုပင်ပြုတ်စီရင်ကံပင်သင်္ခါရနော်အကျိုးကိုပင်ပြုစင်ရင်ကံပင်သင်္ခါရသင်္ခါရမြေပေါ်မှာ84ရဲ့အောက်ဆုံးလေးမှာတွေ့လားဗျာသမဏ84ရဲ့အောက်ဆုံးမှာတွေ့ပါလေဆရာသင်္ခါရမြေပေါ်အဲ့နှစ်ပိတ်မှာဒီလင်္ကာလေးရေးခဲ့ပေါ့ဗျာအကျိုးကိုပင်ပြုစင်ရင်ကံပင်သင်္ခါရအဝိဇ္ဇာဟူသောအကြောင်းတရားကြောင့်လည်းပြုပြင်စင်ရသောဝိပ္ပန္နမကန္နကရတယုတ်အကျိုးတရားတို့ကိုပြုပြင်စင်ရင်တတ်သောကြောင့်လည်းအဲ့မှာကုသိုလ်ကံအကုသိုလ်ကံရဲ့ရှေ့မှာ log ထည့်ခဲ့လိုက်နော် log နော် log ကုသိုလ်ကံအကုသိုလ်ကံဒီသင်္ခါရမြည်နော် log ထည့်ပြပါတော်မေစတို့
ลกีกุตุกันอากุตุกันติติงคารามิဒီကအပြင်တော့အကျိုးတရားတွေကိုပြုပြင်စီရင်တတ်တဲ့အတွေ့အကြောင်းနဲ့လောကီကုသိုလ်ကံနဲ့အကုသိုလ်ကံကိုဘာလို့ခေါ်လဲဗျာသင်္ခါရသင်္ခါရလို့ခေါ်တယ်တဲ့။နောက်သင်္ခါရလို့ခေါ်တယ်။အကျိုးကိုပင်ပြုစီရင်ကံပင်သင်္ခါရဒါလေးလဲ2008ခုနှစ်ကမေးတာတဲ့2008နောက်အဲ့ဒီအထက်မှာဗျာသင်္ခါရ3မျိုးနော်တွေ့လားဗျာသင်္ခါရ3မျိုးပုံညာပြီးသင်္ခါရအပုံညာပြီးသင်္ခါရအာနေစာပြီးသင်္ခါရအဲ့ဒီမှာဓမ္မမေစေတို့နံပါတ်3မှာအနေစာဖြစ်နေတယ်နော်အရေချာအာကျွန်တော်ဒီနေ့မှရေးတဲ့ဟာကအမှန်ပေါ့ဗျာနော်အရေချာအာတဝေထုတ်ကြနေခဲ့တယ်အရေချာနဲ့တဝေထုတ်ကြနေခဲ့တယ်အာနေစာနော်အာနေစာပြီးသင်္ခါရအရေချာအာတဝေထုတ်အာနေစာပြီးသင်္ခါရညာလေးတဲ့နော်အာနေစာဒီမှာအနေစာဖြစ်နေနော်ဟုတ်ကဲ့တတိယအဲ384ရဲ့အပေါ်မှာသင်္ခါရ3မျိုးဆိုပါလေမနဟုတ်ကဲ့နေတွေ့လားဗျတွေ့ပါတယ်ဟုတ်ပါနော်ဟုတ်ကဲ့ပါတွေ့ပါအဲ့ဒီမှာကျွန်တော်လင်္ကာရေးခဲ့မယ်ပုံညာအပုံညာအာနေစာသုံးစာသင်္ခါရတင်္ခါရဟုတ်အဲ့သင်္ခါရ3မျိုးရဲ့နဘေးမှာအဲ့လင်္ကာရေးခဲ့မယ်ပုံညာအပုံညာအာနေစာသုံးဖြာသင်္ခါရသုံးဖြာသင်္ခါရပုံညာအပုံညာပုံညာဆိုတာကပုံညာပြီးသင်္ခါရပေါ့မြတ်ကုသိုလ်ကံနော်အပုံညာဆိုတာကအပုံညာပြီးသင်္ခါရအကုသိုလ်ကံဟုတ်အာနိစဆိုတာကအာနိစပြီးသင်္ခါရနော်ရူပကုသိုလ်နဲ့နော်ရူပကုသိုလ်စေတနာအရူပကုသိုလ်ဆင်းမရမလို့မြင်တော့အရူပကုသိုလ်ဒီကအရူပကုသိုလ်ပေါ့နော်ဟောကကုသိုလ်နော်ကာမကုသိုလ်နော်ဒီအရူပကုသိုလ်အဲ့ကြတော့ဒီလင်္ကာလေးရထားရင်ပုံညာအပုံညာအာနင်စာနောက်သုံးပြသင်္ခါဒါလေးကျွန်တော်မေးကြတယ်1998 2004 2010 2010 2017 2015ဟုတ်ပါဆောက်ကြံသေးလားမကြံတော့ဘူးမကြံတော့ဘူးเนาะ ကိုယ်စေလေးတော့မေးထားတယ်ပေါ့နော်။ကိုယ်စေလေးအာနင်္ဇာပြီးတင်္ခါရကိုလည်းမေးထားတာပေါ့နော်။ဟုတ်။ကိုယ်စေလေးအာနင်္ဇာပြီးကိုမေးထားတယ်။အဲ့ဒါကအဲ့ရရှိကနော်။အဲ့ရရှိကတင်္ခါရဣတေကိုမှာနော်တင်္ခါရဣတေကိုလည်းမေးထားတယ်2008ခုနှစ်ကမေးထားတယ်။အဲ့ဒါ။ကာယတင်္ခါရဝစီတင်္ခါရစိတ်တာတင်္ခါရဒါကတော့ဇာတိယဟိုအခြားယမကစာအုပ်တွေကနေယူပြီးပြောနေတာပေါ့နော်ဒီဒီကတော့တဲမှာတော့မပါဘူးပေါ့နော်ဒီကတော့တဲမှာမပါဘူးယမကစာအုပ်တွေရေးထားတယ်ပြီးရင်အထာတလင်းကြီးစာအုပ်တွေမှာလည်းပါတယ်ပေါ့နော်ဒီဒီကတော့တဏိတင်္ခါရ3မျိုးကာယဝစီစိတ်တာမြီ3မြီတင်္ခါရတဏိပြနော်ကာယဝစီစိတ်တမီသုံးမီသင်္ခါရတဏီပြဓမ္မေစေတို့မိဂုံးမှာသင်္ခါရ3မျိုးကိုဖော်ပြခဲ့ပါဆိုရင်အထက်က3မျိုးပဲဟောမှာနော်နော်ပုံညာအပုံညာအာနေစာသုံးဖြာသင်္ခါရဒါပဲဟောမှာနော်ဒီအောက်ကဟာကာယဝစီစိတ်တမီသုံးမီသင်္ခါရတဏီပြဆိုတာကဒါအခြားအခြားသောနည်းကိုပြတာဖြစ်တဲ့ကြောင့်ဒီဟာကိုဖြည့်ပြရမလို့နော်နော်သင်္ခါရ3မျိုးဆိုရင်အထက်ကဟာကိုပဲဖြည့်ရမယ်ရိုးရိုးလေးမြေခဲ့တယ်ဆိုရင်ပေါ့ဗျာနော်ရိုးရိုးလေးမြေခဲ့တယ်ဆိုရင်နော်သင်္ခါရ3မျိုးကိုเนาะဟိုတည်တည်နဲ့မြငါဖြစ်တည်နဲ့မြပြခဲ့ပါဆိုရင်တော့ရေးပေါ်ပြဒါနဲ့ဒီဟာကကျွန်တော်တို့ဟိုဒီကကျော်ရိုးရိုးဒီကစာအုပ်ထဲမှာတော့ပါတဲ့ဟာမဟုတ်ဘူးကာယဝစီစိတ်တမီ3မီသင်္ခါရတဏီပြဆိုတာကတဏီကျွန်တော်ခုနကပြောခဲ့တဲ့ဂျမိုက်ကအထပ်တဏီကြီးထားတဲ့ဟာလေးပေါ့เนาะဟုတ်ကဲ့ဒါမေးခွန်းရှိလားဗျဥလဝင်က
ว่ามาดูจันทร์เดียวเดียวไปป้องยีได้ทั้งหมด possession เอาเดี๋ยวเอาเดี๋ยวแล้วเราลิงก์อะไรเกี่ยวกับเนาะกายเวทีสิทธานี้ต้องมีเป็นขาระเต็มอีกอย่างถ้าเป็นอย่างนั้นเป็นขาระเนี่ยประเดี๋ยวลิงก์อะไรต้องบอกอารมณ์ดูอะไรอย่างเนาะจูบูเป็นจูบเป็นผู้เสียแต่ไม่ขาดขาดเขาเนี่ยอันเชื่อขาดเจ้าวิสัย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 ขาดอะไรก็วิญญาณเนี่ยเนาะเป็นขาระปิเสียวิญญาณเนี่ยเนาะวิญญาณสุดาสกุบดีดันดีปูดีมาสกุบดีดันดีปูดีมาต้องเนี่ยดังมาบ้าวิญญาณอะไรก็จีนอรุปเป็นยามาเยี่ยมเลยตัวโอ้เป็นขาระปิเสียวิญญาณเนี่ยไอ้มาวิญญาณทูสุดาเดียมาเนาะทำไมน่าชื่อเสียงอะไรเลยก่อนเลยมาเนาะวิญญาณทูเนาะสกอบริดันนี่โพดิมาต้องเนตามาบาวิญญาณบริดันเนี่ยสกอบาหุตัววิญญาณนะโพดิคามาลอกิวิบัตตนะบาหุตัววิญญาณดาลีนะโดมโหสิระคุโย90 89บาไอ้โดมโหจีโหจูนเรากวนแกบาควนแกไลโดมโห89บาหุตัววิญญาณไอ้เอากวนแกไลเนาะควนแกไลไอ้นี่มาวิญญาณอย่าลีบ่เนาะဝိညာဉ်ရပရိဒန်နေစေ19ပါရဲ့တဲ့ပိုဒီပရိဒန်နေခါမှာပရိဒန်နေစေ19ပါပေါ့နော်ပိုဒီခါမှာတော့32ပါနော်32ပါပါယူရမလဲဗျာဝိညာဏအရာဝိညာဉ်အရာယူရမယ်နော်19ပရိဒန်နေပိုဒီမှာ3နှစ်သာမှတ်ပါဝိညာဏကျွန်တော်တို့ဝိညာဉ်အရာယူရမယ်သဘောတရားလေးဒီမှာပြထားတယ်ပေါ့နော်အတကနာမရူပံနော်နာမရူပံအဲ့မှာဝိညာဏပစ္စယနာမရူပနဲ့ဝိညာဉ်အရာဆိုပြီးတော့အဲ့ရခုနဝိညာဉ်အထူးရဲ့အောက်မှာလေဝိညာဏပစ္စယနာမရူပ၌ဝိညာဏယတွေ့လားဗျအဲ့ဟာလေတွေ့ပါရဲ့ဗျာ2004ခုနှစ်ကမေးတာလေဗျ2004ဝိညာဏဝိညာဏပစ္စယနာမရူပမှာဝိညာဏဝိညာဏအရာစဉ်ပြည့်စုံ19ပါးဟုဆိုတော့ဝိညာဉ်တော့မဟုတ်လောကီတော့32ပါးဟုဆိုတော့ဝိညာဉ်ရဤနော်အဲ့ဒီဟာတဲ့အောက်ကဟာလေးကပို့ပြီးတော့ကောင်းတယ်နော်ဝိညာဏပြည့်စုံရာနာမရူပံမှာတဲ့ဝိညာဏအရာအဲနာမအရာစတေသိ52ပါးကိုယူရမည်တဲ့ရူပအရာကမ္မဇာယုတ်ကိုသာယူရမည်ဆိုပြီးတော့နော်အဲ့မှာပါတယ်ပေါ့နော်အဲ့ဒီမှာအဲဒါကတော့အော်ဒီစာဒါအတိုင်းပေါ့ဗျာနော်။အော်တကယ်ဒီကရောတဲ့အတိုင်းဆိုရင်တော့နော်နာမအရာဝေသင်သင်္ခါပေါ့နော်ဝေနခန္ဓာသင်ညက်ခန္ဓာပြီးတော့လင်္ကာလင်္ကာကြည့်မယ်နော်။ဝေနခန္ဓာသင်ညက်ခန္ဓာသင်္ခါရခန္ဓာဆိုတဲ့ခန္ဓာ၃ပါးကဗာမီရတာနော်။နန္ဒာအမီရဝေသင်သင်္ခါ၃ခန္ဓာနန္ဒာအမီရနော်။နန္ဒာအမီရနော်ခုနကဝိညာဏပစ္စယနာမရူပမှာဝိညာဏအရာ2004ခုနှစ်ကမေးရနော်မှတ်ခဲ့ပြီလားဗျမှတ်ခဲ့ပါပြီ2004နော်အဲအဲ့ဒါကဝိညာဏပစ္စယနာမရူပ၌နာမအရာရူပအရာအဲ2004ခုနှစ်ပဲနော်နာမအရာရူပအရာအဲ့ဒီမှာနာမရူပမှာနာမအရာအဓိကအားဖြင့်တော့ဒီမှာဇာတိက7352ပါးကိုယူရဤနော်အဲ့လိုဤ7352ပါးနဲ့ဟိုကနေတော့တူရပေါ့နော်ဒါပေမဲ့ဟိုစာသုံးပေါ့နော်စာသုံးကဘယ်လိုသုံးလဲဆိုရင်ဝေဒနာခန္ဓာတင်ញဲခန္ဓာတင်ခါရဲခန္ဓာဟုဆိုရတော့ခန္ဓာ၃ပါးယာဤနော်တို့အဲ့လိုနော်အမို့ဝေတင်တင်ခါ၃ခန္ဓာနန္ဒာအညီယနော်စတေသိက်ကိုခန္ဓာပေါ်တဲ့အခါမှာဒီ၃ပါးရတာပေါ့ဗျာနော်ဒါပေမဲ့အဲရေးသားလေးပေါ့နော်စတေသိက်52ပါးယာဤနော်အဲ့ပုံစံမျိုးနဲ့ဒီကအဲခွဲပြီတာနေတော့ဒီခွဲပြီတာတော့ဒီစာအုပ်ထဲကတကယ်ပြင်းစာအုပ်ထဲအတန်းပေါ့နော်ဝေဒနာခန္ဓာတင်ញဲခန္ဓာသင်္ခါရခန္ဓာဟူသောဟိုကတော့ဝေဒနာစသောခန္ဓာ၃ပါးရိုက်လို့ရေးတာပေါ့နော်အဲ့လိုဝေဒနာစသောခန္ဓာ၃ပါးရိုက်ဆိုရလဲစတေသိ52ပါးနဲ့အတူတူပဲဒါပေမဲ့အတုံးအနှုံးအခေါ်ကလေးကွဲသွားတာပဲနော်အတုံးနှုံးခေါ်လေးကွဲသွားတာနော်ဝေသင်သင်္ခါ၃ခန္ဓာနန္တာအန္တိယတဲ့နောက်တစ်ခါအောက်မှာ
รูปะยะกรรมสายโกดาอยู่อ่ะอีนะโหโหเนี่ยมาเนี่ยเหรอพุทธะยออุปาทายออาภิ2မျိုးปยาดอ2မျိုးฉิดอเนาะกรรมสายโกอยู่อ่ะบานี่เอาล่ะดาบ่เนาะอะดาหมดจรลิงาซิได้พุทธะอุปา2မျိုးมารูปะกรรมสะเนาะพุทธะอุปา2မျိုးมารูปะกรรมสะรูปะยะเด้ဘုဒ္ဓယောဥပါဒယောအပြင်ဘုဒ္ဓယောဥပါဒယောအပြင်2မျိုးရှိတဲ့ကမ္မဇာယုတ်ကိုယူပါဟုတ်လားဗျာကမ္မဇာဆိုတာကကမ္မဇာယုတ်ကံကြောင့်ဖြစ်သောယုတ်ကိုယူပါဘုဒ္ဓယောဥပါဒယောဆိုတဲ့2မျိုးနှစ်စာကွဲပြားရှိနေတဲ့ကမ္မဇာယုတ်ကိုဒီနေရာမှာရူပအရာယူပါအဲ့ဒါကကျွန်တော်တို့လည်း2004ခုနှစ်ကပဲမေးထားတယ်2004ခုနှစ်ကမေးထားတယ်နော်ဒီစတဲ့52ပါးယာယီနဲ့ဟိုဝေနဲ့ဝေနာတင်ညာတင်ခါရအဲ့3ပါးယာယီဆိုပို့ပြီးတော့ပြကြတယ်ပေါ့ဗျာနော်ပို့ပြီးတော့ကောင်းတယ်ပေါ့ဗျာနောက်ဟိုကလည်းကမ္မဇာယုတ်ယာယီတမမကြီးပဲနဲ့ဘုဒ္ဓယုတ်ဥပါဒယုတ်အပြင်2မျိုးကွဲပြားတော့ကမ္မဇာယုတ်ယာယီဆိုရင်ပို့ပြီးတော့တိတိကျကျဖြစ်ပြန်ပေါ့ကဲပြီးမှပဲအလုံးလင်္ကာလေးစုပေါင်းဆိုကြမယ်အားမကနာမရူပပစ္စယသတ္လာယရဏံနော်နာမရူပပစ္စယသတ္လာယရဏံအဲ့ဒီမှာတတ်လာရတဲ့နံကလည်းအောက်မှာနာမလို့ပြတတ်လာရတဲ့နံမှာတတ်လာရတဲ့နံအရာတဲ့အစ္စရိကယရဏ6ပါးကိုယူရ၏။ဒီနေ့ဘာရိယရဏ6ပါးကိုယူရ၏။အဲ့ဒီမှာကျွန်တော်လင်္ကာစကြတာကစက္ခုစာတာ။ဘာလို့ကနံနံရုပ်အထုလေးမှာလင်္ကာရရမှာနော်။ဝေသင်သင်္ခါသုံးခန္ဓာနန္ဒာအနိယသိလားဗျာ။ဝေသင်သင်္ခါ7ပါးရဲ့အထက်မှာဝေသင်သင်္ခါသုံးခန္ဓာနန္ဒာယနောက်တကရူပရဲ့ရှေ့မှာဖြစ်ဖြစ်နဘေးမှာဖြစ်ရေးခဲ့ပေါ့ဗျာနော်ဂေါတဥပါ2မျိုးမှာရူပကမ္မဇာကမ္မဇာဟုတ်ကဲ့အဲ့ဒါကမ္မဇာယုတ်ဆိုတာကိုအထူးပြုတာပေါ့ဗျာနော်အထူးပြုတာနော်ရန်ကုန်မှာနေတော့ဒေါ်နှင်းကြီးလာခဲ့ပါအဲ့ဒါအဲ့ဒါတခြားဒေါ်နှင်းကြီးလာရလို့တော့ပေါ့နော်အဲ့ပုံနဲ့လည်းထူးပြန်ပို့ပြီးတော့ပြည်ကြကြဖြစ်တာပေါ့နော်ကိုတက်လာရတဲ့နာတက်လာရတဲ့နာလည်းအဲ့ရအောင်ပါနော်အစ္စရိကယနာ6ပါးကိုယူရမည်ဆိုတာလေးကိုကျွန်တော်လင်္ကာစစ်ထားတယ်စက္ခုစာတာတွင်း6ပါးမှတ်သာသတ္လာယရဏသတ္လာယရဏအဲ့ဒါကျွန်တော်တို့အစ္စရိကယရဏ6ပါးကိုယူရည်ဆိုရဲနဘေးမှာရေးခဲ့မယ်နော်စက္ခုစာတာနော်စက္ခုနော်မျက်စိပေါ့နော်စက္ခာယရဏနော်ခန္ဓာကိုယ်ရဲ့အတွင်းမှာရှိနေတဲ့အာယနာကိုဒါမို့အတွင်းလို့ခေါ်တယ်အတွင်းအာယနာစက္ခုသောတာနာကာနာဇိဝါကာယမနာစကုသောတာကာနာဇေဝါကာယမနအဲ့ဒီဟာကိုတဲ့အတွင်း၆ပါးကိုဒီညမှာတလာယရဏဆဆိုတာတလာယရဏမှာဆလာတာပေါ့ဗျာနော်ဆအာယရဏအာယရဏ၆ပါးနော်ဒါကကျွန်တော်တို့ဟိုအများသုံးတဲ့နီးပေါ့နော်တလာယရဏမှာတဲ့နန္တရားနဲ့ယုတ်တရားကြောင့်အာယရဏ၆ပါးဖြစ်တဲ့နေရာမှာခန္ဓာကိုယ်ထဲမှာရှိနေတဲ့ဒီမျက်စိတွေနားတွေနော်နှာခေါင်းတွေရှာတွေအဲ့ရဲ့အာယရဏအတွင်းအာယရဏတွေဖြစ်သွားတာပါလို့ပြောချင်တာပေါ့ဗျာအဲ့ဒါကကျွန်တော်တို့အစ္စရိကယနာ6ပါးကိုယူရည်။အဲ့ဒီဟာလည်းကျွန်တော်တို့ဒီကနေ့မြေးပဲနဲ့စက္ခုအစာရှိသောအတွင်းအာယနာ6ပါးကိုယူရပါမည်။နော်။စက္ခုအစာရှိသောအတွင်းအာယနာ6ပါးကိုတတ်လာယနာကိုခေါ်ပါသည်ဆိုရင်ပို့ပြီးတော့အစဉ်ပြေ။အဲ့ဒါကရူပစာတာပြင်6ပါးချို့အားအာယနာ။နော်။အချို့အချို့ဆရာတွေရဲ့လိုအားဖြင့်ဆိုရင်တော့တဲ့ရူပယုံအစာရှိသောရူပယုံတတ်တာယုံခန္ဓာယုံတတ်တာဘုဒ္ဓဘာယုံဓမ္မယုံဆိုတဲ့အပြင်ကအာယုံတွေပေါ့ဗျာ။အဲအာယုံ6ပါးကိုလည်းဒီညမှာတတ်လာရဲနာလို့ခေါ်ပါတယ်เนาะရူပအစသောရူပယုံအစရှိသောအပြင်အာယုံ6ပါးကိုလည်းဒီညမှာတတ်လာရဲနာလို့ခေါ်ပါတယ်နှစ်မျိုးပေါ့ဗျာเนาะเนาะအများနည်းကတော့အတွင်းအာယနာ6ပါးကိုတတ်လာရဲနာလို့ခေါ်တယ်တချို့တချို့နည်းအားဖြင့်ဆိုရင်เนาะရူပအစသောအပြင်အာယုံ6ပါးကိုပါတော့တတ်လာရဲနာလို့ခေါ်တယ်တတ်လာရဲနာရကောက်ပြခိုင်းရင်နှစ်မျိုးကောက်ပြအောင်ပါတယ်เนาะเนาะနှစ်မျိုးကောက်ပြလိမ့်မယ်အဲ့ဒါကတတ်လာရဲနာပြည့်စရာဖတ်တော့ဖတ်တော့ကဟိုမှာသလနာပြတရားဖတ်တော့ဖတ်တာဒီတဲ့เนาะဖတ်တာဒီစက္ခုစပြာ6တော်အားဒါဖြစ်လာဖတ်တာမြည်တဲ့စက္ခုစပြာစက္ခုစပြာနေကျွန်တော်အဲ့ဒါလေးအဲ့လင်္ကာလေးပြောတော့ပါလေဒီမှာဒီပြောပါလားမသိသတ္တလာယနာတိတရားဟုတ်ကဲ့လောက်ရင်ပါလားဗျတရားလားသတ္တယနာကြောင့်ဖတ်တာဖတ်တာသတ္တယနာဖတ်တာ
จามีนาชิสักคนแล้วก็ยานาจังพัตตาตลาดยานาจังพัตตาที่บอกตลาดยานาจังพัตตาพัตตาที่บอกเราบาร์เลยนะตลาดริเดนิวเนี่ยชิสะจาชิสะคงตลาดยานายาอิจริกาตลาดยานาพิเศษพัตโตตลาดยานายาหูโตอิจริกาเจนะโอพัตตามีวะสักคู่สามจ้าชอบอะไรชิลาพัตตามีตลาดยาพัตตามีไอ้ฮาลีเวสีเนาะอ๋ออ่าสิไอ้นี่ยาเบไอ้นี่ยาเบยี่มายังตลาดยานาพัตตามีโอเคสักคู่สามจ้าชอบอะไรชิลาพัตตามีสักคู่สามจีโดดวาระชาวบ้านมาคีบอลลาที่กายาเบเวจิโนพัตตาลูกคนสักคู่ดัมพัตตาตัวตัวดัดดัมพัตตาเนาะสักคู่เนี่ยรูปายุที่การเรียกคำว่าเนาะเนี่ยสิการนี้กูเชื่อมาชินีเดออายุรูปายุกูมีเนี่ยบ่ไอ้มีเนี่ยกูเวด้าพัตตาลูกคอยด้าเนาะรูปายุเนี่ยสักคู่ปัตตาเนี่ยที่การตัวเรียกบ่เนาะตัวเรียกอะไรเราพัตตาลูกคอยเลยตัวดัดสุดเรียนนานเนี่ยตาดาสุดเลยเดินเลยจ้าไล่ด่าอะไรก็พัดตาขึ้นได้เนาะทุกวันตรงนี้พัดตาขึ้นได้จะไม่ใช่บ่เนาะเดินเอาไว้มาสิเนี่ยส่วนกูว่ามาจ้าหนังมือส่วนอะไรตาดาเดินพัดตาลงเดียวลงไม่ยากเอ้ยรูปายุเนี่ยเราไม่ใช่จำเนี่ยกูมีสิไปทาร์เลยส่วนเนี่ยเบ้ไอ้เรื่องรูปายุอ่ะกูมีสิกูลาบิโดที่ด้วยเลยส่วนเนี่ยตัวเดียวมีกูเดียวลงไม่ยากอะไรกูพัดตาลงเดียวไม่ยากไอ้เรื่องมีกูจีไรมาจีไรมาพัดตาสุดละขึ้นตัวละเมื่อสิ่งนี้รูปายุเนี่ยที่เรามาเอารู้พัฒนาลงไปเลยเนาะสักครู่เดินพัฒนาตัวเดินพัฒนาสูบีดอโลกันนะเรื่องว่ากายสุดหรอมันน่าสูบีดอพัฒนาตัวละชาวบ้านมาที่ลาเรตบริยามีว่าพัฒนาไปเลยถ้าเราวิ่งนะเดี๋ยวจะเรียนมาจีโน่ดูเมื่อก่อนเราเรียนที่ไหนกันไหมเมื่อก่อนเราเรียนกันสามีน่ะชิสเนี่ยชอบมั้ยสามีน่ะชิสชอบเป็นคาราจังเวียนพี่บงเนี่ยนะเป็นคาราจังเวียนพี่บงเป็นคาราจังเวียนพี่บงเอ้ยอะไรจังเราเนี่ยท่านเดชคุณในการมีท่าเลยเนี่ยท่านเดชคุณในการมีดีเดียร์มีการเส้นเรื่องกวยเรื่องชานาอังลูกตัวแบบเดนเนสพี่จอยเป็นคาราจังเวียนพี่บงใช่ไหมที่เราเนี่ยเก็บอะไรโอเคแล้วก็เอาส่งเลยอ่ะเราเดี๋ยวเราจะอุลาคุณอุลาเป็นเดี๋ยวหาลามดีอยู่นั่นท่องกูกูในการไม่ได้เลยอันนี้จะไปเตียงการะอันนี้จะไปเตียงการะกูนั่นท่องกูกูในการไม่ได้เลยเอาไว้สาจงปัญญาไปเตียงการะอันนี้จะไปเตียงการะพิจารท่องกูว่าเสียมาไม่ได้อ๋อท่องกูว่าเสียมาโอเคจงหายบ่ฮะท่านกูว่าชื่อเสมาไม่ได้เลยเด็กเวชาจังปัญญาบิดเองก็ได้อาเนจาบิดเองก็ได้ที่ผมพูดมาท่านกูว่าชื่อเสียน่าหัวแรกชื่อเสียคนมาชื่อเสียคนมาปัญญาหน้าบิดเสียนามารูปันดาคนนั้นชื่อมาเจ้าเกิดบิดเสียนะจีโนนามาอยารูปายาสวาลีเจ้าเกิดบิดเสียเดี๋ยวเดี๋ยวเดี๋ยวเกิดบิดเสียเกิดบิดเสียทักกันเราไม่เออนามายะรูปายะคณะเดียวกันไปจ้ะแล้วคุณไอ้พัฒนาดีเนี่ยมาเยอะแก่เนาะตลอดยังพัฒนาพี่บ่เนาะพัฒนาพี่บ่สักกูสามพี่ชาวตัวละที่ละพัฒนามีแล้วก็เวเดนาเนาะเวเดนาเวเดนายาเลยลูกิตุขะโลกะอุเบกะต้องว่าเวเดนาเนาะตุขะเวเดนาเยโลกะเวเดนาเยอุเบกะเวเดนาเวเดนาเยไอ้ตัวมีกฎินิยามาเวเดนาลูกคอเลยนะเวเดนาเจ้าเดนาที่เราเวเดนาพิเศษเดนาตุขะโลกะอุเบกะโลกะเวเดนาอุขังจานายเนตุขะอายุงรุ่นนั้นตุขะทุกขะอุเบกขะต้องว่าเวทนาเดี๋ยวไอ้เวทนาเรื่องนั้นยึดอะไรเป็นอะไรยึดอะไรมาเวทนามีบ่เวทนาจะเป็นนาทีบุญนับไปนะเว
วินาจังตนาที่ปุณณะบาเรทุกขเวทนาทุกขเวทนาอุเบกขเวทนาทีนี้อ่ะเยอะแก่บ่เปียเนาะอ๋อดิแม้ตําแหน่ง88มาดิเวทนาอายะဆိုပြီးတော့လေตําแหน่ง88ก็เอาซုံးเลยมาเวทนาจังตนาဖြစ်ปุ๊บเวทนาไอ้อีแท้ก็ไอ้แท้ก็เวทนาอายะทุกขทุกขอุเบกขเวทนายายทุกข์ทุกข์อุปเคขะ3วะเวทนาเวทนาตัวคันซาเจ๋งบ่เปียดาจิเนาะเสดเสดไปมาปาแกพี่จังหมดทุกข์เวทนาเยทุกข์เวทนาอุปเคขะเวทนาเยไอ้3วะเวทนา3วะก็เปียดิมาบ่าลงเวทนาโลขอแล้วบ่ทุกข์ทุกข์อุปเคขะ3วะเวทนาเอ๊ะถ้าซะงั้นเราพวกสิสัจจะหานี่อารมณ์ธรรมะเมษิโลเลงาลีนี่อารมณ์ปูโซละยาเนาะวิญญาณอายาก้องซี้เนี่ยสุดแล้วเนี่ยเลงาลีนี่เว้ยพิเศษขึ้นสุดละยาสักโกปฏิตันติสักโกปฏิตันติสักโกปฏิตันติโตติมาตุเมตตาเมตตาวิญญาณะเวทินติงคาโลคันะเมตตาหิยะหิยะทุตะอุปปาทังยุมมาทุตะปัจจะสักโกสาสะเป็นชาวสาวตันตังตะลายะรูปาสาดาสาดาปิจจาวาสุวาตาลายะนะปัญญายะนะสักขุสาสักขุสาภะชาวาราทิละปัตตะมังคะทุกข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 ะเวทนาเนาะ3วะเวทนาถ้าจังเราผัสสะปิสิยะเวทนาที่อย่างยอดอยู่เนาะอะระกาดีมาเวทนาปิสิยะตนายะตนาอเสตยะชิตนายောက်ပါပြီเนาะกามภวะวิภวะ3วะตนาจาครับกามไอ้มาตําแหน่ง89มาเนาะตนาอายะเด้เนาะตนาอายะกามตนาภวะตนาไอ้เล่นงาเรียกได้มั้ยเนาะตนาอายะဆိုရင်နေมาရေးได้มั้ยเนาะกามภวะวิภวะ3วะตนาจาครับกามภวะวิภวะ3วะตนาจาเนาะตนาဆိုရင်เนี่ยมาတယ်กามตนาရဲ့ภวะตนาရဲ့วิภวะตนาဆိုတဲ့3မျိုးရှိပါတယ်တဲ့ဘာမျိုး3ပါဟုတ်တာကတဏ္ဍသုံးဏတိထားပြန်အာကာသနှစ်မြောက်တဏ္ဍအစစ်တရားရှိဖြစ်ဤကိုမာရောက်နော်တဏ္ဍသုံးအဲ့လင်္ကာလေးကြီးလက်မဲ့အမတဏ္ဍအစစ်တရားရှိနော်ဖြစ်ပုံလေးပေါ့နော်နာဝေရယတဏ္ဍတဏ္ဍအစစ်တရားရှိဖြစ်ပုံ2003ခုနှစ်ကမေးထားတယ်ဟုတ်ပါ2003ခုနှစ်ကမေးထားတယ်တဏ္ဍအစစ်တရားရှိဖြစ်ပုံအဲ့ဒီနဘေးလေးမှာရေးခဲ့ပေါ့နော်ตนา3นั้นตีถาเพียงอาตาตะนี้ญาตนาอเสเตยาชิชื่อกูมาย่อมเตยาชิชื่อกูมาย่อมพี่ธรรมะเราရှင်းပြမယ်เนาะตนา3นั้นตีถาเพียงอาตาตะนี้ญาตนาอเสเตยาชิชื่อกูมาย่อมตนาตนဆိုတာကကျွန်တော်တို့ตนาစစ်တရားရှိဆိုပြီးပြောတာပါเนาะပြောတဲ့အခါမှာตนาตนငါထဲဆုံးကตนาပေါ့เนาะကာမตนาရယ်ဘဝตนาရယ်วิภวะตนาရယ်ตนา3မကိုတီထားလိုက်ပါတဲ့အာဆိုတာကအာယုံ6ပါပေါ့ဗျာเนาะအာယုံ6ပါเนาะ6 8လीပေါ့လေဗျာတရားနဲ့6 8လी3ဟုတ်ပါ6 3လीပေါ့6 3 8ตนา3နဲ့တီထားပြန်အာအာယုံ6ပါ6 3 8 18 18ပါရတော့ကြီးတဲ့နောက်တစ်ခါကာเนาะကာလနော်ကာလကကာလကပစ္စုပန်ကာလအတိတ်ကာလအနာဂတ်ကာလ၃ပါးနဲ့မြှောက်တယ်နော်ဆက်ရှိကို၃နဲ့ရတယ်ဘယ်လိုရလဲညာဘာဖြစ်လဲတဏှာနှစ်ခုနဲ့ရင်မြောက်၃တဏှာ၃နဲ့တီထားပြန်အာကာနော်အောက်ကဟာတော့ဟုတ်တယ်တဏှာနှစ်ခုမြောက်တာအထက်ကဟာဒီလင်္ကာရကျွန်တော်ညာဆီဟုတ်တယ်အောက်မှာတဏှာနှစ်ခုနဲ့ရင်မြောက်တယ်နော်ဒီမှာ20ต้องเดลี350ลียัดไว้แล้วก็ตันเนาะตระณ2คู่มาเนาะตระณ2คู่เนี่ยครับ50ลีโอ2เนี่ยเหมาะတော့108 108ดูเว้ยเนาะอากาตันตระณ2คู่โอ800ถ้าแล้วก็ถ้าดูเว้ยเนาะ105เนาะตระณ3นั้นตีทาเพียงอากาตันเนี่ยตระณอเส108ตีกูมาตีกูตระณกามตระณဘဝတနာဝိဝတနာနဲ့ဘဝတနာ3ပါးကိုတီးထားပြီးတော့တဲ့အာဆိုတဲ့အာယုံ6ပါးနဲ့မြှောက်တဲ့အခါမှာ18ပါးရအောင်
แล้วก็กาสุเลยกาละตรงมาเนี่ยท่านเนี่ยทำมา50เนี่ยดีไปยาวตันสุเรียตันตันอโกตันเนี่ยสุเรวาตันสุเรียตันนั้น2မျိုးเนี่ยหน่อยละกามา100เนี่ย10บาทเนาะตันอาศิ100 2300กันไม่ได้อ่ะเดี๋ยวเราก็คนน่ะโหดรันเนี่ยกาละเนี่ยโห10รอบหญ่าลงได้เนาะ10มาไปทาดาหน้ามาไปทาดาดีเลย900ဆိုရင်တော့10มาทามาหมดเลยเนาะเออตนา3นาทีถ้าเพียงอากาศตันเนี่ยตนาอิศิ180ที่เนาะครับเนี่ยอาสดาก็อายุ6บาคาสดาก็กาล3บาตะสดาก็ตันตัน2บาเนาะอายุ6บาตันตัน2บาอิสดาโกตันนะเบหิดาตุรบาตันนะครับตุรบาตันเบหิดาตุรบาตันเนาะอะไรเนี่ยเจ้าพวก2000คนนี่ก็มีแต่เนาะเบเนตเนี่ยชื่อเลยเนาะพี่ครับเอาละเว้ยไอ้ตะคู่เว้ยအဲ့တခုပဲဒီနောက်တော့ငွေတွေကစမိတာလေကျွန်တော်လည်းအဲ့တော့ကဟုတ်ကဲ့တွေ့သေးလားအဲ့ဒါပဲတွေ့တနာနောက်တော့ကအောက်ဆုံးမှာပေါ့နော်ဟုတ်အောက်ဆုံးမှာတနာပစ္စယဥပါဒဏံနော်ဥပါဒဏံအောက်မှာတနာကြောင့်ဒိဋ္ဌိဆိုင်ရာဥပါဒဏ၃မျိုးဖြစ်ပုံဒါလည်းကျွန်တော်တို့2000တခုနှစ်ကမိတာလေ2001တနာကြောင့်ဒေဒီဆိုင်ရာဥပါဒံ3မျိုးဖြစ်ဖို့2000တခုနှစ်ကမိတာလေလောဘလောဘဆိုတာဥပါဒံအန်တူနော်ဒီလေငါလေးကကာမုပါဒံစလေးတံမှတ်ရန်ဥပါဒနာနော်ကာမုပါဒံအဲ့မှာတဏှာကြောင့်ကာမုပါဒံဖြစ်ဖို့အဲ့နေရာလေးမှာရေးခဲ့ပါလေနော်ឧបาระកាមឧបาระសាលីរានຫມាត់យ៉ាងឧបาระเนาะឧបาระលាលីបាទเนาะកាមឧបาระទេរីឧបาระទីតាមឧបาระអតវរឧបาระស្រេចថាលីញ៉ោរទៅមូស៊ីវិញមកទៀតកាមឧបาระសាលីរានຫມាត់យ៉ាងឧបาระណຫມាត់យ៉ាងឧបาระណកាមឧបาระអសាជីទេ4បាគូទេឧបาระစာလေးတန်းမှတ်ရန်ឧបာဒနာဒေါက်တာအလုံးနေချက်နဲ့ဒိတ်ထုတ်ပါမှတ်ရန်ឧបာဒနာအဲ့လိုလေးမှတ်ခဲ့ပါတယ်နော်ခဏတနာရဒိဋ္ဌိဆိုင်ရာឧបာဒံ3မျိုးဖြစ်ပုံက2000တခုနှစ်ကမေးထားတယ်နောက်တစ်ခါအထူးတဲ့နော်အထူးတနာတနာနဲ့ឧបာဒံအထူးနော်တနာနဲ့ឧបာဒံအထူးခါတော့ဟိုအဲ့ရထက်ကသမဏ90မှာလေနော်အမနာ90မှာတဏှာနဲ့ဥပါဒံအထူးပါတယ်အဲ့ရထက်ကလိုခြင်း၍ငိုခြင်းဆိုတာလေ1999ခုနှစ်ကမေးထားတယ်လိုခြင်း၍ငိုခြင်းယုံမှာပါလိုခြင်းမှုဒီတဏှာနော်တဏှာလောဘဟုတ်တယ်နော်အဲ့ရကျွန်တော်1999ခုနှစ်ကမေးထားတယ်ပေါ့ဗျာနော်ဥပါဒံနဲ့အဲ့မှာအထူးဆိုတာကတဏှာနဲ့ဥပါဒံရဲ့အထူးလေးကျွန်တော်လင်္ကာစစ်ကြတာအာနေတောင့်တာအဲ့လင်္ကာလေးရဒီနေ့မှရေးပေါ့ဗျာနော်အာနေတောင်တာအလိုနေကြရှာယတဏပါเนาะရှာယတဏပြီးတော့မှကျွန်တော်လင်္ကာရဲ့အဓိပ္ပာယ်ပြန်ရှင်းရမှာပေါ့ဗျာเนาะအာနေတောင်တာအလိုနေကြရှာယတဏပါအာကြီးဆွဲလံရောင်ရဲတန်းထိန်တန်းဥပါဒံထိန်တန်းဥပါဒံအာနေတောင်တာအလိုနေကြရှာယတဏပါအာဒီဆွဲလံရောင်ရဲတံသင်္တန်ဥပါဒံအဲ့မှာအာနေဆိုတာကအာနေတဲ့လောဘဟာတဏပါတဲ့နောက်ကအောက်မှာအာကြီးနော်အာကြီးတဲ့လောဘကြတော့ဘာတော့ဥပါဒံဖြစ်သွားရောနော်အာနေတဲ့လောဘကတဏအာကြီးတဲ့လောဘကဥပါဒံအဲ့တော့ကတောင်းတနော်တောင်းတဆိုတာကကိုယ်တဏမှာမရှိတဲ့အရာကိုတောင်းတနေတာကတဏတဲ့နော်မရှိသေးတဲ့အရာကိုတောင်းတနေတာကတဏชีวิตาကိုဆွဲလန်းနေတာကឧបาทานနဲ့เนาะတောင်းတာဆွဲလန်းရရเนาะအထက်အောင်ပဲเนาะတောင်းတာတာကမရှိသေးတဲ့အရာတွေကိုလိုချင်တယ်เนาะရခြင်းနဲ့ဆိုတဲ့ပုံစံတောင်းတာနေတာကတဏှာเนาะရပြီးသားဟာကိုဆွဲလန်းနေတာကឧបาทานအဲ့ဒါကအလိုနေကြတယ်เนาะညောဒီမှာเนาะအလိုနေကြတဏှာကတဲ့အလိုနေခြင်းရဲ့ဆန့်ကျင်ဘက်ဖြစ်တယ်တဲ့เนาะတဏှာကတော့ဘာလို့ရလေလိုလေပုဒ္ဒစီပဲเนาะသူကတော့အလိုနေတာဆိုတာမရှိဘူးတဲ့ဒါမှမဟုတ်အလိုနေခြင်းရဲ့ဆန့်ကျင်ဘက်ဟာတဏှာပါတဲ့နော်ဥပါဒံကြတော့မဟုတ်ဘူးရောင်ရဲတင့်တယ်ခြင်းရဲ့ဆန့်ကျင်ဘက်ကဥပါဒံနော်ဥပါဒံဆိုရင်ကိုယ့်ရဲ့ထဲမှာပစ္စည်းရှိပြီးသားအဲ့ဒီရှိပြီးသားပစ္စည်းထက်ကိုမှမရောင်ရဲပဲနဲ့
ทับีดอโลจินเนี่ยตัวเดียวมีผิดไปด้วยจังตู้เย่สั่งจินไปหาอุบาทมาเลยทำมาอย่างเวทันลูกคอยเลยเอาละก็ชายะตัณหาว่าชามีจินเนาะชาพูนี่ยาละก็ตัณหาเย่ตัวเดียวชาพูจินจังยาละเดทุกข์เย่จังเดียหาตัณหาเลยเนาะตัณหาชีโลโมชาชาพูนี่ยาละบอกเนาะไอ้เป็นเนาะชามีจินจังเดียผิดเดทุกข์หาตัณหาบาเวเดเนาะเทิงเนี่ยสุดละก็ยาละเดปิสิเดียก็เทิงเทิงยาเดสังเสริญยาจินอาจารย์ที่อาจารย์พิจารณาได้ทุกข์เนาะไอ้เทนเทนยาบุยาด้วยทุกข์เนี่ยอาจารย์ที่ยาหาอุบาทันอุบาทันสิโลปิสิอุบาทันเทนเทนเนี่ยได้เทนเทนสังเสริญเนี่ยได้ป่ะเนาะอาจารย์บุดีเลงาเลยอ่ะไอ้หลุมนี้น่ะพูดด้วยอ่ะครับเนาะอาเนตองดาอลุเนจะชายะตะนาบาอาทิสวนะยองเยเตเทนอุบาทันเทนเทนอุบาทันเนาะเทนเทนอุบาทันเนี่ยเราพวกเรา2003ปีเย2012ปีกันมีได้2003 ทิ้งเดอเอาเดทิ้งเดออุบาระเอออะไรยาบีนอกจากไอ้เอามาเนาะบวะเนาะบวะมีบุเอาส่งเลยมาเนาะบวะบวะมีบุอะไรกันจังตาอะจูพี่ล่ะขอบากันมาบวะเนาะไอ้มาเอาส่งเลยมาเนาะบวะมีบุเลยมาอีแล้วไหมบวะมีบุฉันตามีบุเสียงมีบุพี่บอกเลยจีบอะไรจังบวะมีไอ้ห่ากันไปบีดอ่ะมาหอบุอดีตกันเจ้าหน้าจูบพี่ลาพอบากันมาบ้านเลยเลยเนาะอันนี้อดีตกันเดียร์จังได้มาพี่นี่เดียร์กันเดียร์จังเนี่ยได้มาพี่ลูกเขยคู่ตัวกันดีเยี่ยมมาแล้วไปเนาะอดีตมาพี่เนี่ยคู่ตัวกันอากู่ตัวกันยังจังเดียร์จังพี่บอกลาเดอันนี้ท่าหากันมาบ้านดีเยี่ยมมาเราดูคู่เจ้าเดียร์มากันมาบ้านนั้นมีอุ้งเสืออันนี้มาดีเลยยาเลยเนาะอยู่อาศัยมาดีเลยยาเลยอดีตกันเจ้าหน้าจูบพี่ลาพอบากันมาบ้านลอกีกูดูอากูดูกันโซนี่กูมาเนาะลอกีกูดูเนี่ยอากูดูกันเดียร์เนี่ยเสกกูว่ากูเว้ยกรรมบวชลูกพ่อวายเนี่ยลอกีกูดูอากูดูกันโซนี่กูมาเนาะกันเดียร์ส่วนเนี่ยลอกีกูดูกันเนี่ยอากูดูกันเสกกูว่าฮะกรรมบวชว่าเว้ยเนี่ยอะไรกันเดียร์อะไรกันเดียร์จังอายุเดียร์ที่พี่บอกลาจริงกูบาลูกพ่อเลยเนี่ยกรรมบวชลูกพ่อเลยเนาะลอกีกุโดเนี่ยอากุโดกันไอ้กันอารมณ์บ้าง20เนี่ยกูบาบ่อ่ะถ้าจะดูมายีเลยยายดูมายีเลยยายเนาะบัวมีบ่งอ่ะ2000กว่านี่ก็มีได้เนาะบัวมีบ่งเนาะอากรรมบัวมีบ่งบ่เดี๋ยวมาบัวมีบ่งเนี่ยบาได้หัวมากรรมบัวมีบ่งบัว2မျိုးมาแล้วหมดเลยยายเนาะบัว2မျိုး2000กว่านี่ก็มีได้ถ้าละกะอุปปัตติบัวมีบ่ออกมาคิดได้อยู่ล่ะโกบวะอุปปัตติหมดอะซ้องเลยญาญเราสมณะ90ติเกนัมเบอร์1บ่เปียเนาะอุปปัตติบวะไอ้แห่แท้มาอีกคิดได้อยู่ล่ะโกบวะอุปปัตติหมดฮะสมณะ90ติเยดุติยาอะไปบ่เปียเนาะนัมเบอร์1อุปปัตติบวะဟုတ်တယ်ไอ้แห่แท้มาอีกละคิดได้อยู่ล่ะโกบวะอุปปัตติหมดนะอุปปาติบวะဆိုတာကတဲ့ဖြစ်ပေါ်လာတဲ့အတွက်ကြောင့်ကိုဘဝเนาะအောက်မှာနော်ဥပပါတိဘဝ6မျိုးပေါ့ဗျာနော်ဥပပါတိဘဝ6မျိုးဟာဘဝမှာဖြစ်ပေါ်လာတယ်ညမို့ကိုဥပပါတိဘဝလို့အဲဓမ္မဘဝလို့ဘဝသတိပါအဲဒါကကျွန်တော်2000ခုနှစ်ကမိထားတယ်เนาะ2000ခုနှစ်ကစစ်တရွေတာကိုဘဝဥပပါပတ္တအဲဒီတဏကစပြီးတော့ဒီပါရိမာဓမ္မမေစီတို့အားလုံးပူဇော်လိုက်ရအောင်လင်္ကာလေးတွေပဲกามะบวะกามะบวะกามะบวะกุมาบวะโตวาตัญญาตนาตนาโตวาตัญญามหาตะเนยัญญาตนาเอสสิเสยาสิยาสิอิกุปายะกา
ปามุปปาเดนปาเดนเมยนะปาตานะปาตานะอาเนจัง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 จตัวที่คุณดูอากูอากูดูสิ่งที่คุณเห็นแม่ติดใจอยู่ใจอยู่ตัวที่ตากูว่าละอุปปัตติปัตติแม่ติดใจอยู่ตากูบอกว่าอุปปัตติอุปปัตติแม่อุปปัตติแม่โอเคป่ะแล้วสิบินขณะนี้น้าบาเมย์รอน้ามา5นาทีรอไม่น้าเมย์เนาะขณะนี้15นาทีเปลี่ยนวันจ้ะเมย์เนาะขณะนี้15อารมณ์ว่าเลยว่าตินานาฤดีอารมณ์เป็นยังเราชิมเลยไม่ดีอยู่เนาะฤดีชิมาอารมณ์เท่าไรเราว่าพอเราไม่ถึงกี่นาทีเดียวเที่ยวตัวเท่าไหร่ส่วนอารมณ์สั่นเนี่ยเราฤดีชิมายาวว่าฤดีปัจจุบัน